ພີ່ນ້ອງ ມື້ນີ້ກໍມີສາມ ບໍ່ແມ່ນສາມ ຣຽວມີເນາະ ຣຽວມີ C3 ມາປ່ຽນຈໍເນາະ. ມື້ນີ້ມາປ່ຽນຈໍ ປ່ຽນຈໍໃຫ້ເບິ່ງແບບຣຽວໆຄືເກົ່າເນາະ. ມາເບິ່ງກັນເລີຍເນາະ. ໂຕນີ້ຄືແກະຕຶກດຽວເນາະ ແກະຕຶກດຽວ ກໍຄືນີ້ເນາະ ເອົາຊິມອອກ ຫຼັງຈາກນັ້ນກໍເອົາມືຈິ້ມເຂົ້າໄປເລີຍເນາະ ເອົາຈິ້ມເຂົ້າໄປແລ້ວກໍຮູດກຶບ ກຶບໆເລີຍເນາະ ຈະເປັນປະມານນີ້ເນາະ. ນີ້ເນາະ ແຂງເຕີບຢູ່ເນາະ ນີ້ເນາະ. ນີ້ເນາະ ອອກມາປະມານນີ້ເນາະ. ປຸ່ມກະຄຸເປັນຕຸ້ຍລະ ເພາະວ່າໂທລະສັບມັນຫຼາຍປີເນາະ ມັນເກົ່າແລ້ວ. ຫຼັງຈາກນັ້ນກໍໃຫ້ເຮົາຄາຍນັອດຕົວເທິງນີ້ອອກເນາະ ຄາຍແຕ່ຕົວເທິງຢ່າງດຽວ ໂຕລຸ່ມຄືບໍ່ຕ້ອງຄາຍອອກເນາະ. ມາເລີ່ມກັນເລີຍເນາະ ນີ້ຄາຍອອກເລີຍ. ໃນການຫັນນັອດນີ້ ເຮົາຊິຢຸດຄລິບໄວ້ກ່ອນເນາະ ເພື່ອບໍ່ໃຫ້ມັນຍາວ. ຫຼັງຈາກຫັນສຳເລັດແລ້ວກໍ ง้າງຂຶ້ນເລີຍເນາະ ຈະໄດ້ປະມານນີ້ ນີ້ເນາະ. ຫຼັງຈາກນັ້ນໃຫ້ປົດແບັດເລີຍເນາະ. ປຶບ ອອກເລີຍເນາະ ແລ້ວກໍປົດແຜ່ຈໍນີ້ເນາະ ຕົວນີ້ ສາຍແຜ່ຈໍເນາະ. ຈາກນັ້ນໃຫ້ຫາຈໍມາລອງເນາະ ມາລອງກ່ອນຈັ່ງຄ່ອຍແກະເນາະ. ຈໍເຮົາກໍໄດ້ມາແລ້ວເນາະ ຈະເປັນຈໍປະມານນີ້ເນາະ. ນີ້ກຽມໄວ້ເນາະ ສຳລັບຜູ້ໃດທີ່ຍັງບໍ່ທັນມີຈໍກັນເນາະ ຖ້າວ່າຢາກປ່ຽນເອງເນາະ ກໍໄປຈິ້ມໄດ້ທີ່ລິງເລີຍເນາະ ເຮົາຊິແປະລິງໄວ້ໃຫ້ເນາະ. ໃນການປ່ຽນນີ້ກໍມີກາວເນາະ ກາວ ແລ້ວກໍໄຂຄວງເນາະ ໄຂຄວງໜ້ອຍເນາະ ໄຂຄວງອັນດຽວນີ້ກໍໄດ້ແລ້ວເນາະ ກັບກາວເນາະ. ກາວນີ້ຊິເປັນຍີ່ຫໍ້ໃດກໍໄດ້ເນາະ ແຕ່ວ່າເຮົາໃຊ້ຍີ່ຫໍ້ຕົວນີ້ເນາະ. ລອງເບິ່ງເນາະ. ຫຼັງຈາກນັ້ນເຮົາມາເປີດເຄື່ອງລອງເລີຍບາດນີ້ເນາະ ໄປຫາຊື້ຢູ່ຊອບປີກໍໄດ້ເນາະ ຊອບປີ ລາຊາດາກໍໄດ້ເນາະ. ຖ້າວ່າຜູ້ໃດຊິຈັດການປ່ຽນເອງເນາະ ໃນລິງກໍມີເນາະ. ສຳລັບຜູ້ໃດທີ່ບໍ່ສະດວກໄປກົດກໍສາມາດກົດຜ່ານລິງໄດ້ເລີຍເນາະ. ບໍ່ຂຶ້ນ ໂອເຄ ບີບເລີຍເນາະບາດນີ້. ນີ້ເນາະ ຂຶ້ນປົກກະຕິເນາະ ສະແດງວ່າຜ່ານຕົວນີ້ເນາະ. ອັນນີ້ຄືຂັ້ນຕອນການລອງຈໍເນາະ ຂັ້ນຕອນການລອງຈໍຊື່ໆຕົວນີ້.